माय यूट्यूब चैनल मोनालिसा ओडिया क्लास। सो फ्रेंड्स आमर जो ग्रामर क्लास सीरीज क्लास चलती आपण मैंने देखुंत तो सो देखापी आम चैनल को लाइक और सब्सक्राइब कर दिंतु। सो आज टॉपिक आम पढ़ा गोटे न्यू टॉपिक पढ़ा से टॉपिक ना हूँ लिंक। आपण मैंने तो आगुरी बहुत पढ़ी थे तो आज किसी न्यू स्टार्ट करवा सेटा लिंक। लिंक फास्ट मु उदाहरण नहीं जाइए चारिटा सेटा सब देखा। एकटा हूँ कटा हूँ निरंजन गीत गाँची। निरंजन कौन कर गीत गाँची। नीलिमा चित्र आंकुची। छुआटी सेजरे कांदुची। कलमटी तले पड़गला। ये सब देखिले चार्टा ऊपर उदाहरण रे निरंजन जड़े पुरुष बा बालकर नाम। जड़े बालकर नाम बालक माने गोटे पुरुषर ना हूँ निरंजन। नीलिमा एक बालिका बा स्त्रीर नाम। छुआ यही पदटी पुओ झील उभय को बुझाऊ। छुआ मैंने कौ छुआ पुओ को बुझाऊ कि झील को बुझाऊ इंडिकेट करनी। कलम एक निर्जीव बा अप्राणीवाचक शब्द जापारे। लिंग ये सब जानले पुल्लिंग स्त्रीलिंग सब जानले। एबे देखिबा लिंग केते प्रकार। लिंग केते प्रकार लिंग होची केते प्रकार चारि प्रकार। कौन कौन देखिबा। फास्ट होची पुल्लिंग जे पुरुष प्राणी के बुझाऊथिबा पद होची पुल्लिंग। जो जहाँ पुरुषवाचक बुझाए ताको कौन कहते पुल्लिंग बोली कह जाए। उदाहरण देखिबा जगन्नाथ बापा युवक भाई पुओ बालक देव राजा इत्यादि। ये सब आहरी अनेक किछि अछि। एटा हला कोन हमर पुल्लिंग वाचक बोली पढ़िले हाँ ना नहीं। एबे देखिबा स्त्रीलिंग। स्त्री जातीय सेमती पुल्लिंग जदि आम पुरुषवाचक बुझाऊँ सेमती आमर स्त्रीलिंग माने स्त्री जातीय प्राणी को बुझेब। स्त्री जातीय प्राणी को बुझाऊले एटा कौन कहबा स्त्रीलिंग बोली कहबा। उदाहरण देखिए जमती लक्ष्मी सावित्री बालिका माँ झील माई खुड़ी आई बालिका बाघुणी इत्यादि। तो यही सब आम कौन देखिले स्त्रीलिंग। उभयलिंग देखिले उभयलिंग हेले पुरुष और स्त्री को बुझाऊले आम पुल्लिंग है पुरुष को बुझेब स्त्रीलिंग है स्त्री को बुझेब। उभयलिंग हेले पुल्लिंग आ स्त्रीलिंग को बुझेले सेटा हला कौन हम उभयलिंग। जमीक आमर छुआ कौ छुआ माने पुओ कौच कि झील कौच जानी होनी। पिला कौ पिला भी जानी होनी। शिशु कुआ चढ़ई छेली ये सब आमर कौन उभयलिंग बोली जानिबा। एबे देखिबा उभयलिंग तो जानले। एबे देखिबा क्लिपलिंग बुझिपारुछन तो जो पद कौन सी पुरुष बा स्त्री प्राणी को बुझाए नहीं ताको क्लिबलिंग कहबा। क्लिबलिंग जानी पाइले ना पुरुष को बुझाउथबो ना स्त्री जाति को बुझाउथबो। ये सब हला कौन क्लिबलिंग बोली जानिबा। देखिबा विशेष्य सर्वनाम विशेषण पदर लिंग विचार करा जाए। विशेष्य पदर अर्थ को नहीं ताहा चारि श्रेणी लिंग भितर क्यों श्रेणीर अंतर्गत स्थिर करा जाए अर्थात पदर प्रकृतिगत लिंग को अनुसरण कर लिंग निर्णय। प्रकृतिगत पदर प्रकृतिगत लिंग को देखिकी आमर कौन तैयारी हुए लिंग निर्णय करा जाए। देखिबा शब्दर विपत्तिगत को नहीं लिंग निर्णय करा जाय थाए। जथा जेमती देह पुल्लिंग स्त्रीलिंग एटा हूँ शरीर है क्लिबलिंग। जमीती आमर देहटा हूँ पुल्लिंग सेमती स्त्रीलिंग हूँ तनु गोटे ना गोटे झील पिला ना निहाई गोटे तनु आ सेमती देखिले शरीर शरीर हूँ क्लिबलिंग बुझीपार। तो एबे आसब आमर कौन तीनोटी जाक शब्दर अर्थ समान हेले लिंग भिन्न अटंती। जदि तीनोटी जाक शब्दर अर्थ समान हो जाउची ताहले आम लिंगटा भिन्न हो जाउची। देखिबा सर्वनाम पद विशेष्य पद परिवर्ते व्यवहृत होइथिबारु ताहा विशेष्यर लिंग ग्रहण करे। केमिति जदि आम सर्वनाम पदटा विशेष्य पद परिवर्तन जदि आमर सर्वनाम व्यवहार होची ताहले एटा हम कौन हम ताहले कौन होची तार लिंग निर्णय करा होची। उदाहरण देखिबा सदानंद 10म श्रेणी रे पढ़े से श्रेणी रे प्रथम हुए तार व्यवहार रे समस्त संतुष्ट। ताहले हमें देखिबा से ओ तार देख से श्रेणी रे प्रथम हुए सेटा गोटे आसला तार तार माने कौन तार माने गोटे सर्वनाम बुझाऊँ। सर्वनाम पदद्वय सदानंद यही दुईटा बा से बा तार क्या बुझाऊँ सदानंद को बुझाऊँ। सदानंदटा कौन विशेष पद
କୌଣସି ନାମବାଚକ ବୁଝେଇଲେ ବିଶେଷ୍ୟ ପଦ ପରିବର୍ତ୍ତେ ବ୍ୟବହୃତ ହେଉଥିବାରୁ ଏଟା ହେଲା କ'ଣ ପୁଲ୍ଲିଙ୍ଗ। ବୁଝିପାରୁଛନ୍ତି? ଓଡ଼ିଆରେ ବିଶେଷଣ ପଦ ସର୍ବନାମ ପଦ ପରି ବିଶେଷ୍ୟ ପଦର ଲିଙ୍ଗକୁ ଅନୁସରଣ କରେ। ଓଡ଼ିଆରେ ଆମେ ବିଶେଷଣ ପଦଟା ସର୍ବନାମ ପଦ ପରି ବିଶେଷ୍ୟ ପଦକୁ ଲିଙ୍ଗକୁ ଅନୁସରଣ କରେ। ଦେଖିବା ଉଦାହରଣ କ'ଣ ଦେଇଛି। ଧଳା ହାତୀଟି ଐରାବତ ଅଟେ, କଳା ଗାଈଟି ପଡ଼ିଆରେ ଚରୁଛି। ବିଶେଷ୍ୟ ପଦ ହେଉଛି ଆମର ହାତୀ। ବୁଝିପାରୁଛ ତ? କିନ୍ତୁ ପୁଲ୍ଲିଙ୍ଗ ହୋଇଥିବାରୁ ଧଳା, ତା ପଛରେ କ'ଣ ଲାଗିଛି ଧଳା ଲାଗିଛି। ଧଳା ଏବଂ ଗାଈ, ଯେମିତି ଗାଈ ହେଲା ଗୋଟେ ବିଶେଷ୍ୟ ଶବ୍ଦ, ସେମିତି ତାର କଳା ଗାଈ ଦେଇଛି, ସେମିତି ସ୍ତ୍ରୀଲିଙ୍ଗବାଚକ ହେଲା, ଯେମିତିକି ଆମର ସ୍ତ୍ରୀଲିଙ୍ଗବାଚକ ହୋଇଥିବାରୁ କଳା ବିଶେଷଣ ପଦଟି ମଧ୍ୟ ସ୍ତ୍ରୀଲିଙ୍ଗ। କ୍ୱଚିତ କ୍ଷେତ୍ରରେ ଏହାର ବ୍ୟତିକ୍ରମ ଦେଖାଯାଏ। ଏ ଦୁଇଟା ମାନେ ବିଶେଷଣକୁ ବୁଝାଉଛି। ବୁଝିପାରୁଛନ୍ତି ତ? ଏଟା କ୍ୱଚିତ କ୍ଷେତ୍ରରେ କିଛି ପରିବର୍ତ୍ତନ ଦେଖାଯାଏ। କେମିତି ଦେଖିବା। କାଳି ଗାଈର ଭିନ୍ନ ଗୋଠ, ଏ ପୁଅଟି ଗୋରା, ଗୋରି ଝିଅଟି ଶ୍ୟାମବାବୁଙ୍କର ହେଲା। କାଳି ଅଣ୍ଡରଲାଇନ୍ କରାଯାଇଛି, ଗୋରା ଗୋଟେ ଶ୍ୟାମବାବୁଙ୍କର। ଗାଈ ଓ ସ୍ତ୍ରୀଲିଙ୍ଗବାଚକ ଶବ୍ଦ ହୋଇଥିବାରୁ କଳା, କଳା ଏକ ବିଶେଷଣ ହଁ ନା ନାହିଁ। ପଦଟି ସ୍ତ୍ରୀଲିଙ୍ଗର, ସ୍ତ୍ରୀଲିଙ୍ଗଟା ହେଉଛି କାଳି ହୋଇଛି। ପୁଲ୍ଲିଙ୍ଗ ପୁଅ ପଦ ପାଇଁ ବିଶେଷଣ ଗୋରା, ଯେମିତି ପୁଲ୍ଲିଙ୍ଗ ପାଇଁ ପୁଅ ବ୍ୟବହାର କରାଯାଇଛି, କିନ୍ତୁ ବିଶେଷଣଟା ତାର କ'ଣ ହେଇଛି ଗୋରା। ପୁଲ୍ଲିଙ୍ଗ ପଦ ବ୍ୟବହୃତ ହୋଇଛି, ମାତ୍ର ଝିଅ ବିଶେଷ୍ୟ ପଦଟା ଆମେ ଜାଣିଛେ, କିନ୍ତୁ ସ୍ତ୍ରୀଲିଙ୍ଗ ପଦ ହୋଇଥିବାରୁ ବିଶେଷଣ ଗୋରା ବା ଗୋରି ହୋଇଛି। ବିଶେଷ୍ୟ ପଦ ସ୍ତ୍ରୀଲିଙ୍ଗବାଚକ ହୋଇଥିଲେ ବିଶେଷଣ ପଦ ସ୍ତ୍ରୀଲିଙ୍ଗ ହୋଇଥାଏ ହଁ ନା ନାହିଁ। ବିଶେଷ୍ୟ ପଦ ଯଦି ସ୍ତ୍ରୀଲିଙ୍ଗବାଚକ ହେଲା ତାହେଲେ ବିଶେଷଣ ପଦ ବି ସ୍ତ୍ରୀଲିଙ୍ଗ ହୋଇଥାଏ। ଯେମିତି ସୁନ୍ଦର ବାଳକ, ଚତୁର ଶୃଗାଳ, ଏସବୁ ଉଦାହରଣ। ତାପରେ ହେଲା ଧନବାନ ପୁରୁଷ, ଶାରଦୀୟ ଆକାଶ, ବେଗବାନ ଅଶ୍ୱ। ବୁଝିପାରୁଛ? ସୁନ୍ଦରତାରେ ଅଣ୍ଡରଲାଇନ୍ କରାହେଇଛି, ଚତୁର ତଳେ ଅଣ୍ଡରଲାଇନ୍ କରାହେଇଛି, ବେଗବାନ ପାଖରେ ଅଣ୍ଡରଲାଇନ୍ କରାହେଇଛି, ଧନବାନ ପାଖରେ ଅଣ୍ଡରଲାଇନ୍ କରାହେଇଛି, ଶାରଦୀୟ ପାଖରେ ଅଣ୍ଡରଲାଇନ୍ କରାଯାଇଛି। ବୁଝିପାରୁଛନ୍ତି? ଏବେ ଆମେ କ'ଣ ଦେଖିବା। ଏଠାରେ ବିଶେଷ୍ୟ ପଦ ଗୁଡ଼ିକୁ ପୁଲ୍ଲିଙ୍ଗ ହୋଇଥିବାରୁ କଳା ଅକ୍ଷର ବିଶେଷଣ ପଦ ଗୁଡ଼ିକୁ ମଧ୍ୟ ପୁଲ୍ଲିଙ୍ଗ ହୋଇଥାଏ। ଯଦି ଆମର ବିଶେଷ୍ୟ ପଦ ପୁଲ୍ଲିଙ୍ଗ ହେଉଛି ତାର ମୁଁ କହିଲି ଆଉ ଟିକେ ପରେ ଯେଉଁ ଅଣ୍ଡରଲାଇନ୍ କରାହେଇଥିଲା ସେ ପଦ ମଧ୍ୟ ଆମର ପୁଲ୍ଲିଙ୍ଗ ହେବ। ବାକ୍ୟରେ ବିଶେଷଣ ପଦଟି ବିଧେୟ ବିଶେଷଣ ହୋଇଥିଲେ ମଧ୍ୟ ତାହା ବିଶେଷ୍ୟ ପଦର ଲିଙ୍ଗକୁ ଅନୁସରଣ କରେ। ଯଦି ବାକ୍ୟରେ ବିଶେଷଣ ପଦଟି ବିଧେୟ ବିଶେଷଣ ହେଉଛି ତାହେଲେ ଆମର କ'ଣ ହେବ, ବିଶେଷ୍ୟ ପଦଟା ଆମର ଲିଙ୍ଗକୁ ଅନୁସରଣ କରିବ। କେଉଁ ଲିଙ୍ଗଟା ଯାଉଛି, ପୁଲ୍ଲିଙ୍ଗ ଯାଉଛି ନା ସ୍ତ୍ରୀଲିଙ୍ଗ ଯାଉଛି। ଝିଅଟି ସୁନ୍ଦରୀ ବା ସୁନ୍ଦର, ଏବେ ମଧ୍ୟ ପରିବାରରେ ନାରୀମାନେ ପରାଧୀନ ବା ପରାଧୀନତା ଅବସ୍ଥାରେ ଅଛନ୍ତି ହେଲା। ଓଡ଼ିଆରେ ଲିଙ୍ଗ ନିର୍ଣ୍ଣୟ ବା ସଂସ୍କୃତ ପରି ନିର୍ଣ୍ଣୟର କଠୋରତା ମଧ୍ୟରେ ଆବଦ୍ଧ ନୁହେଁ। ଯେମିତି ଓଡ଼ିଆରେ ଆମର ଲିଙ୍ଗ ଯେମିତି ନିର୍ଣ୍ଣୟ କରାହେଉଛି, କିନ୍ତୁ ସଂସ୍କୃତରେ ସେଭଳି ଟିକେ କଠୋର ମାନେ କଠିନ ହୋଇଥାଏ ଟିକେ। କେତେକ ବିଶେଷଣ ପଦ ପୁଲ୍ଲିଙ୍ଗ, ସ୍ତ୍ରୀଲିଙ୍ଗ ଓ କ୍ଲିବଲିଙ୍ଗ ପାଇଁ ସମାନ ଭାବରେ ବ୍ୟବହୃତ ହୋଇଥାନ୍ତି। ଯେମିତି ବଡ଼ ପୁଅ ଗୋଟେ ପୁଲ୍ଲିଙ୍ଗକୁ ବୁଝାଉଛି, ବଡ଼ ଝିଅ ପୁଅ ମାନେ ବୁଝ ଏଟା ପୁଲ୍ଲିଙ୍ଗ, ଝିଅ ମାନେ ସ୍ତ୍ରୀଲିଙ୍ଗ, ବଡ଼ ଘର ହେଲେ କ୍ଲିବଲିଙ୍ଗ। ବୁଝିପାରୁଛ? କ୍ଲିବଲିଙ୍ଗ ମାନେ ନା ପୁରୁଷ ବାଚକ ବୁଝାଉଥିବ ନା ସ୍ତ୍ରୀ ବାଚକ ବୁଝାଉଥିବ। ବୁଝିପାରୁଛନ୍ତି? ସେହିପରି ସାନ ଭାଇ, ସାନ ଭଉଣୀ, ସାନ ନଣନ୍ଦ, ସାନ ଦିଅର, ଛୋଟ ଦେଉଳ ଇତ୍ୟାଦି। ବୁଝିପାରୁଛନ୍ତି? ପୁଲ୍ଲିଙ୍ଗ ଶବ୍ଦର ଓ ସ୍ତ୍ରୀଲିଙ୍ଗର ପରିବର୍ତ୍ତନ ନିୟମ ଆମେ ଆର କ୍ଲାସ୍ରେ ଦେଖିବା। ଆପଣମାନେ ଟିକେ ଲିଙ୍ଗଟା ଏଟା ଟିକେ ଦେଖିଦେବେ, ପଢ଼ିଦେବେ ଟିକେ, ତାପରେ ଯାଇ ମନେ ରହିବ। ତାପରେ ଆର କ୍ଲାସ୍ରେ ଆମେ ଉଦାହରଣ ଦେଖିବା କେମିତି ପୁଲ୍ଲିଙ୍ଗ ଶବ୍ଦଟି କେମିତି ସ୍ତ୍ରୀଲିଙ୍ଗରେ କେମିତି ବ୍ୟବହାର କରାଯାଉଛି। ବହୁତ ଇମ୍ପୋର୍ଟାଣ୍ଟ କ୍ଲାସ୍ ରହିଛି, ଆପଣମାନେ ଦେଖୁଛନ୍ତି, ଦେଖିବେ ମଧ୍ୟ। ଏମିତି ନୂଆ ନୂଆ ଭିଡ଼ିଓ ଦେଖିବା ପାଇଁ ମୋ ସହିତ ଯୋଡ଼ି ହେବା ପାଇଁ ଭିଡ଼ିଓଟିକୁ ଗୋଟେ ଲାଇକ୍ କରନ୍ତୁ। ଯଦି ପ୍ରଥମ ଥର ପାଇଁ ଦେଖୁଛନ୍ତି ତାହେଲେ ସବସ୍କ୍ରାଇବ୍ କରି ଅଲ୍ ନୋଟିଫିକେସନ୍ଟାକୁ ଅନ୍ କରିଦିଅନ୍ତୁ। ଯେତେବେଳେ ବି ନୂଆ ନୂଆ ଭିଡ଼ିଓ ଅପଲୋଡ଼ ହେବ ଆପଣମାନେ ସର୍ବପ୍ରଥମେ ପାଇପାରିବେ। ସୋ ଫ୍ରେଣ୍ଡସ୍, ନେକ୍ସଟ କ୍ଲାସ୍ ପର୍ଯ୍ୟନ୍ତ ରହୁଛି। ନମସ୍କାର, ଜୟ ଜଗନ୍ନାଥ।